ܦܪܨܘܦܐ ܠܐܟܐ ܕܐܝܬܠܢ ܣܗܡܐ ܬܪܝܢܐ ܡܢ ܦܣܘܩܐ ܬܠܝܬܝܐ ܣܗܡܐ ܠܐܟܐ، ܡܦܪܝܢܘܬܐ، ܡܦܪܝܢܘܬܐ ܕܝܠܗ ܝܥܝܬܐ ܗܒܘܝܐ. ܕܝܠܗ ܝܥܝܬܐ ܗܒܘܝܐ ܕܐܟܝ ܦܪܝ؟ ܗܠܒܬ ܐܦ ܐܢܝ ܦܪܝ ܒܐܘܪܚܐ ܕܦܪܝܬܐ ܓܢܣܝܬܐ. ܝܥܢܝ ܐܝܡܢ ܕܐܚܬܘܢ ܫܩܝܠܬܘܢ ܠܗ ܦܪܝܬܐ ܓܢܣܝܬܐ، ܦܪܝܬܐ ܠܐ ܓܢܣܝܬܐ. ܦܪܝܬܐ ܓܢܣܝܬܐ ܝܠܗ ܣܢܝܩܐ ܠܬܪܝܢ ܟܘܪ̈ܬܐ، ܕܟܪܝܬܐ ܘܢܩܒܝܬܐ. ܦܪܝܬܐ ܓܢܣܝܬܐ ܝܠܗ ܐܬܝܬܐ ܡܢ ܚܕ ܦܪܕܐ، ܗܕܐ ܦܪܕܐ ܒܘܬ ܪܘܐ ܘܦܠܚ ܡܛܪܣܢ ܦܪܕܐ ܝܠܗ ܕܡܝܐ ܠܟܘܪܬܐ ܫܪܫܝܬܐ. ܣܠܡܢ، ܐܢܬ ܡܠܬܐ ܓܘ ܚܩܠܐ ܕܗܒܘܐ ܘܒܪܝܐ ܟܪܟ ܒܝܘܟ ܓܘܢ̈ܐ ܦܩܘܚܐ ܘܪܝܚܐ ܡܥܛܪ̈ܐ ܒܡܨܝܬܘܟ ܫܡܥܝܬ ܘܐܝܬܠܢ، ܝܥܢܝ مثلا ܐܝܡܢ ܕܗܘܝܬ ܓܘ ܓܢܬܐ ܚܙܝܬ ܗܒܘܐ ܗܘܝ ܡܓܘܢ̈ܐ ܘܫܩܠܝܬ ܪܝܚܐ ܕܐܝܬ. ܦܝܥܝܬܐ ܗܒܘܝܐ ܠܐܟܐ ܐܢܢܩܝܐ ܝܠܗ، ܝܥܝܬܐ ܗܒܘܝܐ ܝܠܗ ܟܢܘܫܝܬܐ ܕܝܥܝܬܢܝ̈ܐ ܒܘܫ ܓܘܪ̈ܐ ܘܝܬܝܪ ܐܕܫܝܘܬܐ ܘܕܥܪܝ ܢܨܝܚܘܬܐ ܡܢܘܬܢܝܬܐ ܠܗܒܘܐ. ܟܕ ܗܒܘܐ، ܐܚܢܝ ܐܟ ܡܘܕܝ ܝܠܗ ܒܐܡܪܐ ܝܥܝܬܐ ܗܒܘܝܐ، ܝܥܢܝ ܐܢܐ ܕܐܝܬܠܗ ܓܘܢ̈ܐ ܡܓܘܢ̈ܐ ܝܠܗ ܒܘܫ ܦܪܝܣܐ ܡܢ ܟܠܗ ܝܥܝܬܐ. ܐܝܬܠܢ ܟܕ ܗܒܘܐ ܬܝܟܠ ܦܪܝܬܐ ܓܢܣܝܬܐ. ܐܝܬܠܗ ܦܪܝܬܐ ܓܢܣܝܬܐ، ܐܘܪ̈ܚܬܐ ܕܦܪܝܬܐ ܓܢܣܝܬܐ، ܟܕ ܩܝܡܝ ܥܕܢܐ ܕܦܪܝܬܐ ܓܢܣܝܬܐ ܟܘܪܬܐ ܕܟܪܝܬܐ، ܛܘܥܡܐ ܕܟܘܪܬܐ ܕܒܝܥܬܐ. ܝܕܥܝܬܘܢ ܕܟܪܝܬܐ ܕܒܝܥܬܐ. ܠܐܟܐ ܐܢܢܩܝܬܐ ܝܠܗ ܝܠܘܦ̈ܐ. ܕܗܝ ܐܬܚ ܒܘܥܠܐ، ܐܝܬܠܢ ܬܪܝ ܐܘܪ̈ܚܬܐ ܓܒ ܝܥܝܬܐ ܗܒܘܝܐ، ܒܘܥܠܐ ܘܛܘܥܡܐ. ܒܪܐ ܒܘܥܠܐ ܓܒ ܝܥܝܬܐ ܗܒܘܝܐ. ܟܕ ܗܒܘܐ ܒܪܐ، ܕܗܝ ܐܬܚ ܒܘܬ ܛܘܥܡܐ. ܛܘܥܡܐ ܕܐܟܝ ܒܪܐ؟ ܥܕܢܐ ܕܡܫܢܐ، ܥܕܢܐ ܕܫܘܢܝܐ، ܐܟܐ ܫܘܢܝܐ، ܐܟܐ ܓܠܛܐ ܝܠܗ ܐܝ ܩܘܒܠܝܬܢ، ܒܪܙܪܥܐ ܕܛܘܥܡܐ ܡܢ ܡܬܟܐ ܠܣܡܟܐ. ܕܐܟܝ ܒܪܝܐ ܐܗܐ ܥܡܠܝܬܐ؟ ܕܗܝ ܛܘܥܡܐ ܐܝܬܠܢ، ܡܘܕܝ ܝܠܗ ܥܡܠܝܬܐ ܕܛܘܥܡܐ؟ ܛܘܥܡܐ ܝܠܗ، ܐܡܪܚ، ܛܘܥܡܐ، ܥܡܠܝܬܐ ܕܛܘܥܡܐ ܝܠܗ ܫܘܢܝܐ ܕܒܪܙܪܥܐ ܕܛܘܥܡܐ ܡܢ ܡܬܟܐ ܠܣܡܟܐ. ܝܕܥܝܬܘܢ ܕܐܟܝ ܗܘܝܐ ܐܝܐ ܛܘܥܡܐ ܕܐܟܝ ܒܪܝܐ؟ ܛܥܢܝ ܦܘܚ̈ܐ ܐܘ ܚܝܘܬ̈ܐ، ܝܥܢܝ ܒܐܘܪܚܐ ܕܦܘܚ̈ܐ ܐܘ ܚܝܘܬ̈ܐ. ܚܝܘܬ̈ܐ ܐܝܟ ܕܒܫܐ ܝܠܗ، ܦܪܚܘܢܝܬ̈ܐ ܝܠܗ، ܐܝܬܠܢ ܐܢܐ ܚܝܘܬ̈ܐ ܕܦܪܚܝ. ܥܝܕܐܝܬ ܒܪܙܪܥܐ ܕܛܘܥܡܐ، ܛܥܢܝ ܦܘܚ̈ܐ ܘܚܝܘܬ̈ܐ ܒܪܙܪܥܐ ܕܛܘܥܡܐ ܡܢ ܗܒܘܐ ܠܗܒܘܐ، ܘܒܪܙܪܥܐ ܕܛܘܥܡܐ ܚܒܫܝ ܥܠ ܟܘܪ̈ܬܐ ܕܟܪܝܐ. ܝܕܥܝܬܘܢ ܕܐܝܬܢ ܓܘ ܡܬܟܐ. ܒܬܪ ܕܒܫܬܐ ܕܒܪܙܪܥܐ ܕܛܘܥܡܐ ܒܣܡܟܐ، ܪܘܐ ܡܢ ܟܠ ܒܪܙܪܥܐ ܐܒܘܒܐ. ܝܕܥܝܬܘܢ، ܒܬܪ ܡܐ ܕܗܘܐ ܠܗ ܐܟܐ ܛܘܥܡܐ، ܒܪܐ ܛܘܥܡܐ ܒܝܢ ܟܘܪܬܐ ܕܕܟܪܐ ܥܡ ܣܡܟܐ، ܠܐ، ܥܡ ܣܡܟܐ ܐܝܬ ܝܠܗ، ܐܝܬܠܢ ܐܟܐ ܒܪܙܪܥܐ ܕܛܘܥܡܐ، ܡܬܟܐ ܝܠܗ ܕܟܪܝܬܐ، ܝܠܗ ܕܟܪܐ، ܟܘܪܬܐ ܕܟܪܐ، ܘܣܡܟܐ ܝܠܗ ܟܘܪܬܐ ܢܩܒܝܬܐ، ܠܐ ܚܠܛܝܬܘܢ. ܒܬ ܒܪܐ ܡܢ ܟܠ ܒܪܙܪܥܐ ܐܒܘܒܐ، ܪܘܐ ܐܗܐ ܐܒܘܒܐ ܓܘ ܩܢܝܐ ܠܒܝܥܘܢ̈ܐ. ܘܐܝܬ ܒܝܥܘܢ̈ܐ ܓܘܝܐ ܕܡܒܝܥܢܐ. ܐܝܬܠܢ ܒܝܥܢܐ، ܝܥܢܝ ܡܒܝܬ ܡܘܕܝ ܐܝܒܗ ܒܝܥܘܢ̈ܐ. ܚܒܫ ܟܠ ܒܝܥܘܢܐ ܥܠ ܟܘܪܬܐ ܕܒܝܥܬܐ. ܐܝܐ ܝܠܗ ܟܘܪܬܐ ܕܢܩܒܐ. ܝܕܥܝܬܘܢ، ܡܫܢܐ ܟܘܪܬܐ ܕܟܪܝܬܐ ܡܢ ܒܪܙܪܥܐ ܕܛܘܥܡܐ ܢܚܬܐ ܓܘ ܐܒܘܒܐ ܕܛܘܥܡܐ ܠܒܝܥܐ. ܝܕܥܝܬܘܢ، ܗܠ ܐܟܐ ܝܠܗ ܒܘܬ ܡܘܕܝ ܚܡܨܘܬܐ؟ ܒܘܬ ܛܘܥܡܐ. ܐܝܐ مهم ܝܠܗ. ܛܘܥܡܐ ܡܘܕܝ ܝܠܗ؟ ܝܠܗ ܫܘܢܝܐ ܕܒܪܙܪܥܐ ܕܛܘܥܡܐ ܡܢ ܡܬܟܐ ܠܣܡܟܐ. ܡܬܟܐ ܐܡܪܢ ܝܠܗ ܟܘܪܬܐ ܕܟܪܝܬܐ، ܘܣܡܟܐ ܝܠܗ ܟܘܪܬܐ ܢܩܒܝܬܐ. ܝܕܥܝܬܘܢ، ܐܝ ܡܚܝܕܝ ܘܛܪܣܝ ܐܒܘܒܐ، ܘܕܗܘ ܐܒܘܒܐ ܐܝܬܢ ܒܝܥܘܢ̈ܐ ܗܘ ܕܗܘܝ ܡܒܝܥܢܐ ܗܘܐ. ܝܠܘܦ̈ܐ، ܐܗܐ ܝܠܗ ܥܡܠܝܬܐ ܕܛܘܥܡܐ. ܕܗܝ ܐܬܚ ܒܘܥܠܐ. ܒܪܐ ܒܘܥܠܐ ܥܕܢܐ ܕܚܘܝܕܐ ܕܟܘܪܬܐ ܕܟܪܝܬܐ ܒܟܘܪܬܐ ܕܒܝܥܬܐ ܓܘܝܐ ܕܒܝܥܘܢ̈ܐ. ܡܒܝܢ ܐܣܟܝܡܐ ܕܚܕ ܬܪܝܢ ܥܡܠܝܬ̈ܐ، ܛܘܥܡܐ ܘܐܝܬܠܢ ܒܘܥܠܐ. ܕܗܝ ܐܬܚ ܝܠܘܦ̈ܐ ܠܐܟܐ ܐܣܟܝܡܐ ܕܝܢ، ܐܝ ܝܠܗ ܝܥܝܬܐ ܕܗܒܘܐ، ܕܐܟܝ ܛܪܣ ܚܘܪ ܐܟܐ ܝܠܗ ܒܫܘܠܡܐ ܐܒܘܒܐ، ܕܐܟܝ ܛܪܣܝ، ܕܗܝ ܡܚܙܢܘܟܘܢ ܗܠܒܬ video ܠܝ ܡܗܘܕܪܬܐ ܠܘܟܘܢ video. ܠܐܟܐ ܒܬ ܐܬܚ. ܝܠܘܦ̈ܐ، ܠܐܟܐ ܐܝܬܢ ܕܗܝ ܐܣܟܝܡܐ ܕܝܢ ܡܒܝܘܢܐ ܝܠܗ ܛܘܥܡܐ ܘܒܘܥܠܐ ܓܒ ܝܥܝܬܐ ܗܒܘܝܐ. ܕܦܫܝ ܕܗܝ ܐܝܬܠܢ ܠܐܟܐ ܛܘܥܡܐ. ܕܦܫܝ ܒܪܙܪܥܐ ܕܛܘܥܡܐ ܒܣܡܟܐ، ܡܫܪܝ ܐܒܘܒܐ ܒܛܘܥܡܐ. ܕܗܝ ܐܟ ܡܒܝܢܚ ܣܡܟܐ، ܐܚܢܝ ܐܡܝܪܢ ܟܘܪܬܐ ܢܩܒܝܬܐ ܝܠܗ ܘܡܬܟܐ ܝܠܗ ܕܟܐ. ܐܗܐ ܡܬܟܐ ܚܒܫ ܥܠ ܒܪܙܪܥܐ ܕܛܘܥܡܐ. ܚܙܝܬܘܢ ܠܗ ܐܢܐ ܓܠܘܠ̈ܐ ܒܓܘܢܐ ܦܪܬܘܩܠܝܐ ܝܠܗ ܒܪܙܪܥܐ ܕܛܘܥܡܐ ܕܐܝܬܢ ܓܘ ܡܬܟܐ. ܐܗܐ ܒܪܙܪܥܐ ܕܛܘܥܡܐ ܫܢܝ ܠܣܡܟܐ. ܫܢܝ ܠܣܡܟܐ. ܚܙܝܬܘܢ ܡܗܒܘܐ ܝܢ ܗܒܘܐ ܐܚܪܝܬܐ ܡܫܢܝ ܠܣܡܟܐ. ܒܬܪ ܗܕܟ ܠܐܟܐ ܒܪܐ ܡܘܕܝ؟ ܛܘܥܡܐ. ܒܪܐ ܛܘܥܡܐ، ܡܢ ܟܠ ܣܡܟܐ ܒܬ ܦܠܛ ܠܢ ܡܘܕܝ؟ ܐܒܘܒܐ. ܚܙܝܬܘܢ ܠܗ، ܡܢ ܟܠ ܐܒܘܒܐ ܕܒܪܙܪܥܐ ܦܠܛ ܐܒܘܒܐ ܕܚܒܫ ܥܠ ܟܘܪܬܐ ܕܟܪܝܬܐ. ܚܙܝܬܘܢ، ܟܘܪܬܐ ܕܟܪܝܬܐ ܥܒܪ ܓܘ، ܐܘܐ ܝܠܗ ܒܝܥܢܐ، ܒܝܥܢܐ ܕܚܒܫ ܥܠ ܒܝܥܘܢܐ. ܚܙܝܬܘܢ، ܙܝܥܝ ܟܘܪܬܐ ܕܟܪܝܬܐ ܐܝܟ ܠܐܟܐ ܓܘܝܐ ܕܐܒܘܒܐ ܕܛܘܥܡܐ ܘܛܥܡܝ ܚܕ ܟܘܪܬܐ ܕܒܝܥܐ. ܐܟܐ ܚܒܫܝ ܐܝܟ ܐܡܝܪܢ ܒܝܥܢܐ ܚܒܫ ܥܠ ܒܝܥܬܐ. ܐܗܐ ܝܠܗ ܒܝܥܢܐ ܚܒܫ ܥܠ ܒܝܥܬܐ. ܦܠܐܟܐ ܕܗܝ ܐܬܚ، ܐܝܐ ܝܠܗ ܥܡܠܝܬܐ ܕܛܘܥܡܐ ܒܝܢ ܡܬܟܐ ܘܣܡܟܐ، ܫܘܢܝܐ ܕܒܪܙܪܥܐ ܕܛܘܥܡܐ ܡܢ ܡܬܟܐ ܠܣܡܟܐ. ܐܗܐ ܝܠܗ ܣܡܟܐ، ܐܗܐ ܝܠܗ ܣܡܟܐ. ܒܬܪ ܗܕܟ ܦܠܛ ܐܒܘܒܐ، ܡܫܢܝ ܒܪܙܪܥܐ ܕܛܘܥܡܐ ܠܡܒܝܥܢܐ، ܠܐ، ܝܢ ܟܘܪܬܐ ܕܟܪܝܬܐ، ܐܚܢܢ ܠܐ ܓܘ ܡܬܟܐ، ܝܠܗ ܟܘܪܬܐ ܕܟܪܝܬܐ ܫܪܐ ܡܒܝܥܢܐ، ܓܘ ܒܝܥܢܐ ܡܚܝܕܝ ܡܒܝܥܘܢܐ، ܐܟܐ ܒܪܐ ܒܘܥܠܐ. ܕܗܝ ܐܬܚ ܝܠܘܦ̈ܐ ܚܪܘܢ ܠܐܟܐ، ܒܘܥܠܐ ܓܘ ܝܥܝܬܐ ܗܒܘܝܐ، ܟܠܐ ܡܬܟܐ، ܐܗܐ ܝܠܗ ܡܬܟܐ، ܕܗܝ ܡܚܙܚ ܠܘܟܘܢ. ܐܗܐ ܡܬܟܐ ܝܠܗ ܚܒܫ ܥܠ ܒܪܙܪܥܐ ܕܛܘܥܡܐ. ܐܗܐ ܝܠܗ ܡܬܟܐ. ܚܙܘܡܘܢ، ܚܒܫ ܥܠ ܒܪܙܪܥܐ ܕܛܘܥܡܐ. ܘܚܒܫ ܟܠ ܒܪܙܪܥܐ ܕܛܘܥܡܐ ܥܠ ܬܪܝܢ ܓܪ̈ܘܡܐ. ܥܠ ܬܪܝܢ ܓܪ̈ܘܡܐ ܚܪܘܢ ܠܐܟܐ. ܐܟܐ ܐܝܬܠܢ ܓܪܘܡܐ ܝܠܝܕܬܐ ܘܓܪܘܡܐ ܐܢܒܘܒܝܬܐ. ܚܙܘܡܘܢ ܡܘܕܝ ܒܪܐ. ܛܘܥܡܐ ܕܐܟܝ ܝܠܗ ܒܪܝܐ؟ ܐܝܐ ܛܘܥܡܐ ܒܪܐ ܠܗ ܒܐܘܪܚܐ ܕܦܘܚ̈ܐ، ܗܐ. ܝܐ ܐܡܐ ܦܘܚ̈ܐ، ܝܐ ܐܡܐ ܚܝܘܬ̈ܐ، ܛܥܢܝ ܚܝܘܬ̈ܐ ܠܗܒܘܐ ܐܚܪܢܐ ܝܢ ܗܒܘܝܬ̈ܐ. ܐܟܐ ܐܗܐ ܝܠܗ ܣܡܟܐ. ܚܙܝܬܘܢ؟ ܐܗܐ ܝܠܗ ܣܡܟܐ. ܐܒܘܒܐ، ܓܪܘܡܐ ܐܒܘܒܝܐ ܙܝܠܗ ܠܣܡܟܐ. ܒܬܪ ܗܕܟ ܡܢ ܟܠ ܡܘܕܝ ܦܠܛ ܠܗ؟ ܐܒܘܒܐ. ܐܒܘܒܐ ܕܚܒܫ ܥܠ ܬܪܝܢ ܓܪ̈ܘܡܐ، ܐܢܝ ܕܚܒܝܫܐ ܝܠܗ ܥܠ ܒܪܙܪܥܐ ܕܛܘܥܡܐ، ܙܝܠܗ ܐܟܐ، ܐܘܐ ܝܠܗ ܡܒܝܥܢܐ. ܚܙܝܬܘܢ، ܐܝܬܠܢ ܐܟܐ ܓܪܘܡܐ ܕܟܪܝܬܐ ܘܢܩܒܝܬܐ، ܕܟܪܝܬܐ ܡܚܝܘܕܐ ܝܠܗ ܡܢ ܒܝܥܬܐ. ܐܟܐ ܐܝܬܠܢ ܓܪܘܡܐ ܐܒܘܒܝܬܐ، ܐܙܐ ܦܝܫܐ ܠܢ ܓܪܘܡܐ ܝܠܝܕܬܐ، ܩܕ ܝܗܒܐ ܠܢ، ܚܝܕܝ ܚܕܐ ܡܢ ܓܪ̈ܘܡܐ ܥܡ ܟܘܪܬܐ ܕܒܝܥܬܐ، ܡܛܪܣܬܐ ܕܡܘܕܝ؟ ܥܘܠܐ، ܝܢ ܙܝܓܐ ܐܡܪܚ ܠܗ ܕܐܟܝ، ܕܝܗܒܐ ܠܢ ܩܕ ܝܗܒܠܢ ܟܘܪܬܐ ܚܕܬܐ. ܠܐܟܐ ܚܙܘܡܘܢ ܕܐܟܝ ܝܠܗ ܡܚܝܘܕܐ، ܐܝ ܟܠܗ ܓܘ ܡܒܝܥܢܐ ܕܐܟܝ ܝܠܗ ܦܝܫܐ ܚܘܝܕܐ ܒܝܢ ܟܘܪܬܐ ܕܟܪܝܬܐ ܘܐܝܬܠܢ. ܐܗܐ ܐܡܪܚ ܠܗ ܒܘܥܠܐ ܡܙܕܘܓܢܐ، ܕܐܟܝ ܗܘܐ ܠܗ ܓܘ ܡܒܝܥܢܐ، ܐܗܐ ܡܒܝܥܢܐ ܝܠܗ ܘܓܘܗ ܒܝܥܘܢܐ، ܕܐܟܝ ܫܚܠܦܐ ܒܝܥܬܐ ܠܒܪܙܪܥܐ، ܓܗ ܐܬܚ ܒܬ ܦܬܚ ܐܚܪܬܐ، ܓܘܕܐ ܕܒܝܥܬܐ ܠܩܠܦܐ ܕܒܪܙܪܥܐ، ܘܐܝܬܠܢ ܠܐܟܐ ܦܐܫ ܒܬܪ ܗܕܟ ܥܘܠܐ، ܕܝ ܡܒܝܢܢ ܠܘܟܘܢ ܓܘ ܦܬܐ ܐܚܪܬܐ، ܕܐܟܝ ܦܐܫ. ܐܗܐ ܗܒܘܐ، ܝܥܝܬܐ ܗܒܘܝܬܐ، ܚܒܫܐ ܥܠ ܡܬܟܐ ܘܣܡܟܐ، ܒܬܪ ܗܕܟ ܫܘܠܡܐ ܕܝܗ ܐܝܬܠܢ ܒܝܥܐ، ܒܬܪ ܗܕܟ ܠܐܟܐ ܐܝܬܠܢ ܡܦܪܝܬܐ ܕܒܪܙܪܥܐ. ܐܚܢܝ ܗܒܘܐ ܡܐܝܟܐ ܦܠܛܐ؟ ܡܢ ܒܪܙܪܥܐ ܕܗܒܘܐ ܝܠܗ، ܡܢ ܒܪܙܪܥܐ. ܐܚܢܝ ܕܝ ܐܬܚ ܡܒܝܢܚ ܐܗܐ ܝܠܗ ܒܪܙܪܥܐ، ܐܝܡܢ ܕܙܪܥܚ ܠܗ ܬܚܘܬ ܥܦܪܐ ܝܢ ܓܘ ܥܦܪܐ ܡܪܦܚ ܠܗ ܘܝܗܒܠ ܠܗ ܡܝܐ ܘܗܘܐ ܗܘܐ ܠܗ، ܝܗܒܐ ܠܢ ܗܒܘܐ. ܗܒܘܐ ܐܡܝܪܢ ܒܪܐ ܠܗ ܓܘܗ ܛܘܥܡܐ ܘܒܘܥܠܐ، ܬܪܝܢ ܥܡܠܝܬ̈ܐ ܒܪܐ ܠܗ ܓܘ ܗܒܘܐ، ܝܥܝܬܐ ܗܒܘܝܬܐ. ܐܠܦ، ܝܥܝܬܐ ܡܛܝܬܐ ܡܦܪܐ ܗܒܒܐ. ܡܛܝܬܐ ܡܪܦܝܐ ܗܒܒܐ. ܒܪܐ ܛܘܥܡܐ ܘܒܘܥܠܐ ܓܘ ܕܐܗܐ ܝܥܝܬܐ. ܚܙܝܐ ܝܬܘܢ، ܐܟܐ ܝܠܗ ܡܒܝܥܢܐ، ܐܟܐ ܝܠܗ ܡܕܩܬܐ ܘܫܬܝܐ، ܐܝܬܠܢ ܐܟܐ ܒܝܥܘܢ̈ܐ ܓܘ ܕܝܗ ܕܐ ܐܬܚ ܡܒܝܥܢܐ ܡܘ ܦܐܫ ܘܒܝܥܘܢ̈ܐ ܕܐܟܝ ܦܐܫ. ܒܝܬ، ܟܠ ܒܝܥܘܢܐ ܓܘ ܡܒܝܥܢܐ، ܟܠ ܒܝܥܘܢ̈ܐ، ܐܢܐ ܒܝܥܘܢ̈ܐ ܝܠܗ ܓܘ ܡܒܝܥܢܐ، ܐܗܐ ܝܠܗ ܡܒܝܥܢܐ. ܠܐ، ܐܚܢܝ ܐܡܝܪܢ ܐܟܐ ܡܬܟܐ ܝܠܗ، ܐܟܐ ܣܡܟܐ ܝܠܗ، ܒܪܙܪܥܐ ܛܘܥܡܐ ܡܫܪܐ ܡܢ ܡܬܟܐ ܠܣܡܟܐ، ܐܝܟ ܦܠܛܐ ܓܘ video، ܒܬܪ ܗܕܟ ܦܠܛ ܡܢܗ ܐܒܘܒܐ، ܛܥܢܝ ܟܘܪܬܐ ܕܟܪܝܬܐ، ܡܚܝܕܝ ܥܡ ܒܝܥܘܢ̈ܐ ܕܐܝܬܢ ܓܘ ܡܒܝܥܢܐ، ܒܬܪ ܗܕܟ ܕܐ ܐܬܚ ܦܣܘܥܬܐ ܕܓܡܠ ܕܐܠܦ ܗܐ ܡܘܒܪܐ. ܟܠ ܒܝܥܘܢ̈ܐ ܓܘ ܡܒܝܥܢܐ ܕܗܒܒܐ ܚܒܫ ܥܠ ܟܘܪܬܐ ܕܒܝܥܬܐ ܕܒܘܥܠܬܐ. ܚܙܝܐ ܝܬܘܢ، ܟܠ ܡܒܝܥܢܐ ܐܝܬܠܢ ܐܟܐ ܗܒܒܐ ܚܒܫ ܥܠ ܟܘܪܬܐ ܕܒܝܥܬܐ، ܚܙܝܐ ܝܬܘܢ، ܒܘܥܠܬܐ. ܝܥܢܝ ܡܒܘܥܠܬܐ ܡܘܕܝ ܝܠܗ ܡܥܢܝܐ ܕܝܗ؟ مخصبة. ܝܥܢܝ ܝܠܗ ܡܒܘܥܠܬܐ ܡܢ ܟܘܪܬܐ ܕܕܟܪܐ، ܒܪܙܪܥܐ ܛܘܥܡܐ. ܓܡܠ، ܢܦܠܝ ܡܕܩܬܐ ܘܫܬܝܐ. ܡܘܕܝ ܒܪܐ ܠܗ ܐܟܐ؟ ܐܝܐ ܡܕܩܬܐ ܘܫܬܝܐ ܒܬ ܢܦܠܝ. ܠܐ؟ ܠܐܟܐ ܦܣܘܥܬܐ ܕܐܠܦ، ܒܝܥܢܐ ܦܐܫ ܦܐܪܐ. ܐܗܐ ܒܝܥܢܐ، ܐܚܢܢ ܐܡܪܢ ܒܝܥܢܐ ܝܠܗ، ܦܐܫ ܦܐܪܐ. ܦܐܫ ܦܐܪܐ. ܘܟܠ ܒܝܥܘܢܐ، ܟܠ ܒܝܥܘܢ̈ܐ ܦܝܫܝ ܒܪܙܪܥܐ. ܟܠ ܒܝܥܘܢ̈ܐ ܦܝܫܝ ܒܪܙܪܥܐ ܓܘ ܚܘܬܡܐ، ܡܛܝ ܦܐܪ̈ܐ ܘܒܪܙܪܥܐ ܘܒܪܒܙܝ ܒܪܙܪܥܐ. ܡܛܝ ܦܐܪ̈ܐ، ܙܕܚܝ ܦܝܫܠܗ، ܐܗܐ ܒܝܥܢܐ ܦܝܫܠܗ ܦܐܪܐ. ܘܓܘ ܕܝܗ ܐܝܬܠܢ ܒܝܥܘܢ̈ܐ ܦܝܫܝ ܡܘܕܝ؟ ܒܪܙܪܥܐ. ܚܙܘܡܘܢ، ܐܝܡܢ ܕܐܚܬܘܢ ܚܙܝܬܘܢ ܗܕܟܐ ܦܣܘܥܝܬܐ، ܟܠ ܒܪܙܪܥܐ ܕܚܒܫ ܥܠ ܝܥܝܬܐ ܙܥܘܪܬܐ ܪܒܐ، ܐܢ ܒܪܐ ܠܗ ܒܪܙܪܥܐ ܐܘ ܫܘܪܐ ܠܗ ܒܪܘܝܬܐ، ܒܬ ܦܝܫܐ ܝܥܝܬܐ ܚܕܬܐ، ܝܗܒܝ ܠܢ ܝܥܝܬܐ ܚܕܬܐ. ܐܗܐ ܝܠܗ ܡܦܪܝܢܘܬܐ ܕܗܒܒܐ. ܡܢ ܗܒܒܐ ܠܦܐܪܐ، ܒܬܪ ܒܪܝܬܐ ܕܒܘܥܠܐ ܡܛܘܪܢܐ ܒܝܥܘܢ̈ܐ ܠܒܪܙܪܥܐ، ܚܒܫ ܒܪܙܪܥܐ ܥܠ ܝܥܝܬܐ ܙܥܘܪܐ، ܐܝܟ ܡܘܒܝܢܢ، ܐܝܟ ܕܐܡܝܪܢ، ܪܒܐ ܠܐ ܪܘܝܐ، ܡܒܝܥܢܐ ܕܟܪܚ ܒܝܥܘܢܐ ܦܐܫ ܦܐܪܐ، ܐܝܟ ܕܝܠܗ ܡܘܒܝܢܐ ܓܘ ܐܣܟܝܡܐ ܕܬܪܝ، ܐܝܟ ܕܡܘܒܝܢܢ ܠܐܟܐ. ܚܙܝܐ ܝܬܘܢ؟ ܘܦܐܪܐ ܕܗܘܐ ܥܒܘܝܐ ܘܒܫܠܐ ܡܦܪܐ ܢܛܪܬܐ ܠܒܪܙܪܥܐ ܪܘܝܢܐ ܐܝܬܠܢ، ܐܝܟ ܕܝܠܗ ܡܘܒܝܢܐ ܓܘ ܐܣܟܝܡܐ. ܚܙܝܐ ܝܬܘܢ ܠܗ ܐܗܐ ܡܘܕܝ ܝܠܗ؟ ܝܠܗ ܡܛܘܪܢܝ ܛܡܛܐ ܡܢ ܒܝܥܢܐ ܘܒܝܥܬܐ ܕܗܒܒܐ. ܚܙܝܐ ܝܬܘܢ ܠܗ ܒܪܙܪܥܐ، ܦܐܪܐ ܡܢ ܒܝܥܢܐ ܘܐܝܬܠܗ ܒܪܙܪܥܐ. ܝܬܝܪ ܡܢ ܦܐܪ̈ܐ ܚܒܫܝ ܠܐܟܠܬܐ، ܒܠܟܐ ܕܐܟܠܝ ܚܝܘܬ̈ܐ ܗܕܐ ܦܐܪ̈ܐ ܘܪܦܝ ܒܪܙܪܥܐ ܪܚܩܐ ܡܢ ܝܥܝܬܐ، ܩܡ ܝܗܒܝ ܠܗ. ܘܚܕܟܡܐ ܦܐܪ̈ܐ ܐܚܪ̈ܢܐ ܒܠܟܐ ܕܗܘܝ ܚܪܘܣܐ ܐܘ ܓܪܕܝܐ ܕܦܫܝ ܕܦܪܘܬܐ ܕܚܝܘܬ̈ܐ ܙܥܝ. ܐܟܐ ܐܡܪ ܠܢ ܕܐܟܝ ܡܫܢܝ، ܠܐ؟ ܒܪܙܪܥܐ ܕܛܘܥܡܐ ܕܐܟܝ ܝܠܗ ܡܫܢܘܝܐ، ܐܝܡܐ ܚܝܘܝܐ ܗܘܐ ܠܗ، ܓܘܫܡ ܐܕܝ ܗܘܐ ܚܪܘܣܐ ܝܢ ܗܘܐ ܠܗ ܦܪܘܬܐ ܕܚܝܘܬ̈ܐ ܙܥܝ ܩܘܪܒܐ. ܘܚܕܟܡܐ ܦܐܪ̈ܐ ܒܠܟܐ ܛܥܢܝ ܠܗ ܦܘܚܐ ܐܝܟ ܕܡܘܒܝܢܢ. ܕܐܟܝ ܡܥܕܪܢܝ ܦܐܪ̈ܐ ܝܥܝܬܐ ܥܠ ܦܪܣܬܐ ܕܒܪܙܪܥܐ؟ ܫܪܪ، ܫܘܐܠ ܫܪܪ، ܐܟܐ ܦܘܢܝܐ ܡܘܕܝ ܝܠܗ؟ ܐܡܪܝܬܘܢ ܐܟܠܝ ܚܝܘܬ̈ܐ ܦܐܪ̈ܐ ܘܪܦܝ ܒܪܙܪܥܐ ܪܚܩܐ ܡܢ ܝܥܝܬܐ ܫܪܫܝܬܐ. ܚܕܟܡܐ ܦܐܪ̈ܐ ܐܚܪ̈ܢܐ ܒܬ ܗܘܝ. ܐܟܐ ܐܝܬܠܢ ܦܘܢܝܐ ܕܝܗ ܝܠܗ ܠܐܟܐ. ܐܗܐ ܝܠܗ ܦܘܢܝܐ. ܐܟܠܝ ܠܐܟܐ ܒܠܟܐ ܐܟܠܝ ܐܝ ܟܠܗ ܝܠܗ ܦܘܢܝܐ ܕܐܗܐ ܫܪܪ. ܒܬܪ ܗܕܟ ܝܐ ܐܡܐ ܗܘܝ ܚܪܘܣܐ ܐܘ ܓܪܕܝܐ ܐܝܬܠܢ ܕܦܫܝ، ܐܝܬܠܢ ܦܪܘܬܐ ܕܚܝܘܐ ܘܚܕܟܡܐ ܦܐܪ̈ܐ ܝܢ ܛܥܢܝ ܠܗ ܒܐܘܪܚܐ ܕܦܘܚܐ. ܐܗܐ ܝܠܗ ܦܘܢܝܐ ܕܫܪܪ. ܝܠܘܦܐ ܕܐܗܐ ܐܬܚ ܒܘܬ، ܕܐܝܐ ܐܬܚ ܒܘܬ ܡܢ ܒܪܙܪܥܐ ܠܝܥܝܬܐ. ܡܢ ܒܪܙܪܥܐ ܠܝܥܝܬܐ، ܗܠܒܬ ܐܝܡܢ ܙܪܥܬܐ ܒܪܙܪܥܐ ܒܬ ܣܢܩܝ ܥܠ ܐܝܟܢܝܘܬܐ ܩܫܝܐ ܪܒܐ، ܓܪܓ ܗܘܐ ܠܗ ܐܝܟܢܝܘܬܐ ܠܚܝܡܐ، ܓܪܓ ܗܘܐ ܠܗ مثلا ܣܢܝܩܐ ܝܠܗ ܠܡܝܐ، ܗܘܐ، ܕܪܓܐ ܕܚܡܝܡܘܬܐ ܡܨܥܝܬܐ ܗܘܝܐ، ܘܠܚܝܡܬܐ ܩܕ ܪܘܝ. ܐܝܬܢ ܚܕܟܡܐ ܡܢ ܒܪܙܪܥܐ ܠܐ ܡܨܝ ܚܝܝ ܓܘ، ܒܪܙܪܥܐ ܕܗܒܒ̈ܐ ܠܐ ܡܨܝ ܚܝܝ ܓܘ ܐܝܟܢܝܘܬܐ ܩܫܝܐ، مثلا ܚܕܟܡܐ ܒܬ ܚܝܝ ܓܘ ܐܩܡܐ ܕܣܬܘܐ، ܚܕܟܡܐ ܓܘ ܐܩܡܐ ܕܩܝܛܐ، ܐܝܬܠܢ ܪܒܐ ܗܒܒ̈ܐ. ܦܠܐܟܐ ܥܕܢܐ ܕܟܡܠܝ ܒܛܘܪܢܘܬܐ ܕܒܪܙܪܥܐ، ܟܠܝܐ ܝܥܝܬܐ ܓܝܢܝܬܐ ܓܘܝܐ ܕܒܪܙܪܥܐ ܡܢ ܪܘܝܬܐ، ܘܒܠܟܐ ܕܥܒܪܐ ܒܪܙܪܥܐ ܓܘ ܛܘܒܥܐ. ܛܘܒܥܐ ܝܥܢܝ ܡܥܢܝܐ ܕܝܗ ثبات، ܠܝܫ ܪܘܝܐ، ܠܐ ܗܘܝܐ ܚܦܛܢܬܐ، ܠܐ ܗܘܝܐ ܚܦܛܢܬܐ ܝܢ ܡܐܟ ܕܐܡܪܚ ܠܐ نشيطة. ܘܥܕܢܐ ܕܗܘܐ ܒܪܙܪܥܐ ܓܘ ܐܝ ܟܢܝܘܬܐ ܕܛܘܒܥܐ، ܡܘܕܝ ܝܠܗ ܡܥܢܝܐ؟ ܗܘܐ ܠܐ ܟܫܪܢܬܐ ܝܢ ܠܐ ܚܦܛܢܬܐ. ܠܐ ܚܦܛܢܬܐ. ܡܨܐ ܒܪܙܪܥܐ ܓܘ ܡܬܚܐ ܕܛܘܒܥܐ ܣܘܓܐܝܬ ܦܝܫܐ ܚܝܐ ܠܡܬܚܐ ܝܪܝܟܐ ܡܢ ܒܪܝܙܘܬܐ ܐܘ ܕܪܓܐ ܕܚܡܝܡܘܬܐ ܟܘܦܬܐ. ܣܢܩܝ، ܐܠܐ ܣܢܩܝ ܚܕܟܡܐ ܒܪܙܪܥܐ ܠܐܝ ܟܢܝܘܬܐ ܩܫܝܐ ܪܒܐ، ܐܝܟ ܕܐܡܝܪܢ ܠܐܟܐ، ܐܝܟ ܐܩܡܐ ܕܣܬܘܐ ܩܪܝܪܐ، ܐܘ ܝܘܩܕܢܐ ܕܥܘܐ، ܝܢ مثلا حرق الغابات، ܐܝܬܠܢ ܘܠܬܒܪܬܐ ܕܛܘܒܥܝ. ܩܐ ܬܒܪܬܐ ܕܛܘܒܥܝ، ܦܐ ܥܒܪܝ ܓܘ ܡܬܚܐ ܕܛܘܒܥܐ ܐܡܪܚ. ܛܘܒܥܐ ܝܠܗ ܚܒܪܐ ܡܫܡܗ ܐܝ ܟܢܝܘܬܐ ܠܐ ܡܚܦܛܢܬܐ ܠܒܪܙܪܥܐ ܐܘ ܣܗܡܐ ܝܥܝܬܢܝܐ ܐܚܪܢܐ ܡܢ ܝܥܝܬܐ ܕܐܝܬ ܓܘ ܐܝ ܟܢܝܘܬܐ ܠܐ ܠܚܝܡܐ ܪܘܝܬܐ. ܠܐܟܐ، ܐܢܢܩܝܬܐ ܠܐܟܐ ܡܥܢܝܐ ܕܛܘܒܥܐ ܡܘܕܝ ܝܠܗ. ܒܬܪ ܗܕܟ ܐܬܚ ܠܐܟܐ، ܓܪܓ ܩܪܝܬܘܢ ܠܗ، ܝܕܥܝܬܘܢ ܠܗ ܐܟܐ ܡܘܕܝ ܝܠܗ ܐܢ ܟܢܘܬܐ ܠܚܝܡܐ ܒܪܙܪܥܐ. ܥܕܢܐ ܕܒܪܙܪܥܐ، ܥܕܢܐ ܕܒܪܒܙܝ ܒܪܙܪܥܐ ܓܘ ܥܦܪܐ، ܐܘ ܙܪܥܐ ܕܓܘ ܡܚܕܘܪܐ ܚܫܝܚܐ ܪܘܝ. ܩܕ ܪܘܝ ܣܢܩܝ ܠܡܝܐ ܘܗܘܐ، ܐܝܐ مهم ܝܠܗ. ܣܢܩܝ ܠܡܝܐ ܘܗܘܐ ܘܕܪܓܐ ܕܚܡܝܡܘܬܐ ܡܨܥܝܐ، ܘܠܟܠ ܐܕܫܐ ܡܢ ܝܥܝܬܐ ܕܪܓܐ ܕܚܡܝܡܘܬܐ ܛܘܦܣܢܝܐ، ܡܫܪܝܐ ܠܓܒܐ ܣܘܓܐ ܒܪܙܪܥܐ ܓܘ ܪܘܝܬܐ. ܕܪܓܐ ܕܚܡܝܡܘܬܐ ܕܐܡܝܪܢ ܛܘܦܣܢܝܬܐ، ܝܥܢܝ ܣܢܝܩܐ ܝܠܗ ܗܘܐ، ܡܝܐ، ܕܪܓܐ ܕܚܡܝܡܘܬܐ ܛܘܦܣܢܝܬܐ ܩܕ ܪܘܝ ܠܪܘܝܬܐ ܕܪܒܐ ܡܢ ܝܥܝܬܐ ܝܠܗ 27 ܕܪܓܐ. ܝܥܢܝ ܕܐܡܪܢ ܐܚܘܢ ܡܐ ܝܠܗ ܕܪܓܐ ܕܚܡܝܡܘܬܐ ܠܚܝܡܬܐ ܝܢ ܛܘܦܣܢܝܬܐ ܠܪܘܝܬܐ ܕܝܥܝܬܐ، ܐܡܪܝܬܘܢ ܠܝ 27 ܕܪܓܐ ܣܝܠܝܙܝܐ، ܐܝܟ ܕܝܠܗ ܡܘܒܝܢܐ ܓܘ ܗܕܐ ܐܣܟܝܡܐ ܪܘܝܬܐ ܕܒܪܙܪܥܐ ܕܦܨܘܠܝܐ. ܚܙܝܬܘܢ ܕܐܟܝ ܝܠܗ، ܐܗܐ ܝܠܗ ܙܪܝܥܬܐ ܓܘ ܥܦܪܐ، ܒܬܪ ܗܕܟ ܡܘܕܝ ܝܠܗ ܒܪܝܐ؟ ܙܝܕܐ ܝܠܗ ܥܩܪܐ، ܦܠܛܐ ܠܢ ܝܠܗ ܛܪܦܐ ܗܒܒܐ ܗܠ ܓܕ ܦܐܫ ܗܒܒܐ ܓܡܝܪܐ، ܒܬܪ ܗܕܟ ܒܘܬ ܡܫܪܐ ܚܕ ܒܚܪܬܐ ܕܘܪܬܐ، ܡܪܦܐ ܒܪܙܪܥܐ، ܪܒܐ ܒܪܙܪܥܐ ܡܬܘܪܨܐ ܝܥܝܬܐ ܚܕܬܐ ܡܫܪܝ ܥܩܪܐ ܓܘ ܪܘܝܬܐ ܩܕܡܐܝܬ. ܚܙܝܬܘܢ ܕܐܟܝ ܝܠܗ ܡܫܪܝ ܥܩܪܐ، ܟܐܢ ܪܘܝ ܝܥܝܬܐ ܘܨܠܦ ܥܦܪܐ، ܥܕܢܐ ܐܝܬ ܓܘ ܥܦܪܐ، ܨܠܦ ܥܦܪܐ ܘܐܝܡܢ ܕܪܘܝܬܐ. ܨܠܦ ܝܥܢܝ ܦܬܚ ܠܐܟܐ ܥܦܪܐ ܩܕ ܪܘܝ ܡܢܘ̈ܬܐ ܐܚܪ̈ܢܐ ܡܢ ܝܥܝܬܐ. ܕܗܝ ܐܬܚ ܐܘܪܚܬܐ ܐܚܪܬܐ ܠܡܦܪܝܢܘܬܐ. ܝܠܘܦ̈ܐ، ܕܗܝ ܐܝܬܠܢ ܐܘܪܚܬܐ ܐܚܪܢܐ ܠܡܦܪܝܢܘܬܐ. ܐܚܢܝ ܐܡܝܪܢ ܡܦܪܝ ܒܐܘܪܚܐ ܕܓܢܣܐܝܬ ܛܘܥܡܐ ܘܒܘܥܠܐ. ܕܗܝ ܐܬܚ ܠܐ ܓܢܣܐܝܬ. ܒܠܟܐ ܕܦܪܝ ܝܥܝܬܐ ܗܒܒ̈ܐ ܐܘܦ ܐܣܟܝܡܐ ܠܐ ܓܢܣܐܝܬ. مهم ܝܠܗ ܐܟܐ ܝܠܘܦ̈ܐ. ܠܐ ܓܢܣܐܝܬ. ܠܐ ܓܢܣܐܝܬ. ܠܐ ܝܠܗ ܣܢܝܩܐ ܝܥܝܬܐ ܕܦܪܝ ܠܐ ܓܢܣܐܝܬ ܠܗܒܒ̈ܐ. ܝܥܢܝ ܠܐ ܓܢܣܐܝܬ ܠܐ ܐܠܐ ܓܪܓ ܗܘܝ ܗܒܒ̈ܐ. ܣܒܒ ܡܘܕܝ؟ ܟܕ ܡܨܝ ܣܗܡܐ ܡܢ ܝܥܝܬܐ. ܐܚܢܝ ܐܡܝܪܢ ܠܐ ܓܢܣܐܝܬ ܝܠܗ ܣܢܝܩܐ ܠܚܕ ܦܪܕܐ، ܝܐ ܐܡܐ ܓܘ ܝܥܝܬܐ، ܝܐ ܐܡܐ ܗܘܐ ܫܩܐ ܐܘ ܥܩܪܐ. ܝܕܥܝܬܘܢ ܐܝܟ ܫܩܐ ܐܘ ܥܩܪܐ. ܘܡܦܪܐ ܝܥܝܬܐ، ܩܕ ܡܦܪܐ ܝܥܝܬܐ ܚܕܬܐ. ܘܡܐ ܐܝܬܠܢ ܬܠܬܐ ܐܘܪ̈ܚܬܐ ܝܠܗ، ܕܗܝ ܐܬܚ ܒܬ ܫܩܠܚ ܠܡܦܪܝܢܘܬܐ ܠܐ ܓܢܣܝܬܐ. ܐܝܬܠܢ ܚܕ، ܘܐܝܬܠܢ ܬܪܝ، ܠܐ، ܘܐܝܬܠܢ ܬܠܬܐ. مهم ܝܠܗ ܐܢܐ. ܐܦ ܐܟܐ ܫܘܐܠ ܕܫܪܪ ܝܠܗ ܒܐܡܪܐ، ܡܐ ܝܠܗ ܪܘܟܒܐ ܕܝܥܝܬܐ ܬܠܬܐ ܕܦܝܫܝ ܡܘܦܠܚܐ ܠܡܦܪܝܢܘܬܐ ܠܐ ܓܢܣܝܬܐ؟ ܐܡܝܪܗ ܡܦܪܝܢܘܬܐ ܠܐ ܓܢܣܝܬܐ ܠܐ ܝܠܗ ܣܢܝܩܬܐ ܠܗܒܒܐ، ܟܕ ܡܨܝ ܡܛܪܣܝ ܣܗܡܐ ܡܢ ܝܥܝܬܐ، ܡܛܪܣܝ ܠܢ ܝܥܝܬܐ ܚܕܬܐ ܐܝܟ ܡܘܕܝ؟ ܫܩܐ، ܫܪܫܐ، ܝܕܥܝܬܘܢ. ܕܗܝ ܒܬ ܐܬܚ ܠܐܟܐ. ܝܥܝܬܐ ܙܥܘܪܐ ܪܒܐ. ܐܝܟܐ ܪܘܝ؟ ܪܘܝ ܥܠ ܝܘܪܟܐ، ܚܕ، ܝܥܝܬܐ ܙܥܘܪܐ ܪܒܐ. ܪܘܝ ܥܠ ܝܘܪܟܐ ܕܡܪܙܐ، ܛܪܦܐ ܕܝܥܝܬܐ، ܢܦܠܝ ܗܕܐ ܝܥܝܬܐ ܘܪܘܝ ܫܠܛ ܒܝܬܐ، ܝܥܢܝ ܡܣܝܕܪܝ ܒܝܬܐ. ܟܘܬܡܐ ܝܠܗ، ܠܐܟܐ ܐܝܬܠܢ ܕܬܪܝ، ܟܘܬܡܐ ܝܠܗ ܫܩܐ ܐܪܥܝ̈ܐ ܐܝܟ ܦܬܬ̈ܐ ܕܝܬ ܦܬܐ ܐܚܪܢܐ، ܡܨܝ ܕܡܦܪܝ ܝܥܝܬ̈ܐ ܚܕܬ̈ܐ ܒܬܪ ܐܝ ܚܙܘ ܡܢ ܚܕ ܡܢܬܐ. ܡܨܝ ܡܢ ܫܩܝ ܝܥܝܬ̈ܐ ܚܕܬ̈ܐ ܒܬܪ ܦܪܫܬܐ، ܚܕܬܐ ܒܬܪ ܦܪܫܬܐ ܡܢ ܛܘܒܥܐ. ܫܩܝ ܕܪܘܝ ܥܠ ܫܛܚܐ ܕܐܪܥܐ، ܗܠ ܐܟܐ، ܡܨܝ ܪܘܝ ܡܢ ܗܠܩܐ ܕܝܥܝܬ̈ܐ ܚܕܬ̈ܐ، ܓܘ ܐܣܟܝܡ ܐܝܟ ܝܥܝܬܐ ܕܦܪܘܠܐ ܕܐܝ ܐܬܚ، ܒܡܨܝܬܘܢ ܚܙܝ ܛܘܦܣܐ ܠܟܠ ܐܕܫ̈ܐ ܡܢ ܡܦܪܝܢܘܬܐ ܠܐ ܓܢܣܝܬܐ. ܒܬ ܐܬܚ ܦܬܐ ܐܚܪܬܐ. ܚܘܪ ܠܐܟܐ ܐܝܬܠܢ ܐܗܐ ܪܘܟܒܐ ܬܠܬܐ ܠܡܦܪܝܢܘܬܐ ܠܐ ܓܢܣܝܬܐ ܐܝܟ ܕܡܘܒܝܢܐ ܝܠܗ. ܐܡܝܪܢ ܝܥܝܬ̈ܐ ܙܥܘܪ̈ܐ ܪܒܐ، ܐܝܬܠܢ ܟܘܬܡܐ ܘܝܠܗ ܫܩܝ ܐܪܥܝܐ، ܘܐܝܬܠܢ ܫܩܝ ܕܗܢܝ ܕܝܠܗ ܕܪܘܝ ܥܠ ܫܛܚܐ ܕܐܪܥܐ، ܘܠܐ ܐܢܐ ܠܐ. ܐܗܐ ܩܕܡܝܬܐ ܝܠܗ ܡܦܪܝܬܐ، ܐܝܬܠܢ ܝܥܝܬܐ، ܝܠܗ ܫܡܗ ܟܠܢܫܘ، ܝܥܝܬܐ ܙܥܘܪܐ ܥܠ ܪܝܚܘܬܐ ܕܡܪܙܐ ܕܛܪܦܝܬܐ، ܢܦܠܝ ܥܠ ܥܦܪܐ ܕܪܘܝ ܒܐܣܟܝܡܐ، ܫܠܛ ܒܝܬܐ، ܐܝܟ ܕܡܘܒܝܢܐ ܐܟܐ، ܐܝܬܠܢ ܦܬܬ̈ܐ ܟܘܬܡܐ، ܚܙܝܬܘܢ ܠܗ ܐܢܐ ܦܬܬ̈ܐ، ܠܐ، ܝܠܗ ܐܪܥܝܬܐ ܐܘ ܫܩܐ ܬܚܘܬ ܐܪܥܐ، ܥܝܢܐ ܕܦܬܬ̈ܐ ܝܠܗ ܗܠܩܐ ܕܡܨܝ ܪܘܝ ܡܛܪܣܝ ܝܥܝܬܐ ܚܕܬܐ، ܡܛܪܣܝ ܝܥܝܬܐ ܚܕܬܐ، ܝܥܢܝ ܐܢܐ ܗܢ ܒܫܩܝܬܘܢ ܠܗ، ܒܬ ܡܛܪܣܝ ܠܢ ܗܒܐ ܝܢ ܠܐ ܗܒܐ ܦܚܠܬܐ، ܝܥܝܬܐ ܚܕܬܐ ܡܢ ܐܕܫ̈ܐ ܕܦܬܬ̈ܐ. ܐܝܬܠܢ ܡܦܪܝܬܐ ܕܝܥܝܬܐ ܕܦܪܘܠܐ ܫܩܝ ܙܝܬܘܢ. ܕܪܘܝ ܥܠ ܫܛܚܐ ܕܥܦܪܐ، ܪܘܝ ܥܩܪܐ ܗܠܩܐ، ܫܩܐ ܕܪܕܘܝܐ ܗܠ ܐܟܐ، ܐܝܡܢ ܗܠ ܐܟܐ ܕܝܗܒܝܢ ܒܐܪܥܐ ܘܪܘܝ ܡܦܪܝܬܐ ܕܝܥܝܬܐ ܚܕܬܐ. ܐܢܐ ܬܠܬܐ ܐܘܪܚܐ ܝܠܗ ܡܦܪܝܢܘܬܐ ܠܐ ܓܢܣܝܬܐ. ܕܐܝ ܐܬܚ ܟܠ ܓܕܝܡܐ مهم ܝܠܗ، ܐܢܐ ܐܪܒܥܐ ܩܪܝܬܘܢ ܠܗ، ܠܐ ܐܠܐ ܐܡܪܢܟܘܢ، ܟܬܘܒ ܣܘܠܓܣܘܟ ܡܝܕܥܬܐ ܠܚܫܚܬܐ ܕܛܘܒܥܐ، ܡܘܕܝ ܝܠܗ ܛܘܒܥܐ، ܒܪܐ ܛܘܥܡܐ ܥܕܢܐ، ܣܢܝܐ ܝܠܗ ܐܝܐ، ܫܘܐܠܐ ܐܢܝ ܡܢܗ ܝܠܗ، ܦܘܢܝܐ، ܠܡܐ ܥܒܪܝ ܒܪ ܙܪܥܐ ܒܡܬܚܐ ܕܛܘܥܡܐ، ܐܚܢܝ ܐܡܝܪܢ ܠܡܐ ܥܒܪܝ ܒܪ ܙܪܥܐ ܠܡܬܚܐ ܕܛܘܥܡܐ، ܡܘܕܝ ܝܠܗ ܦܘܢܝܐ، ܡܨܝ ܒܪ ܙܪܥܐ ܓܘ ܛܘܒܥܐ ܕܦܝܫܝ ܚܝ̈ܐ ܓܘ ܐܝܟܢܝܘܬܐ ܠܐ ܠܚܝܡܐ، ܐܝܟ ܡܬܚܐ ܝܪܝܟܐ ܡܢ ܒܪܝܙܘܬܐ، ܕܪܓܐ ܕܚܡܝܡܘܬܐ، ܡܓܕܠܬܐ، ܣܢܩܝ ܚܕܟܡܐ ܒܪ ܙܪܥܐ ܥܠ، ܐܡܪܢ ܥܠ ܐܝܟܢܝܘܬܐ ܩܫܝܐ ܪܒܐ، ܐܝܟ ܐܩܡܐ ܕܣܬܘܐ ܘܩܪܝܪܐ ܐܘ ܡܩܕܬ ܕܥܘܐ. ܠܐ، ܠܬܒܪܬܐ ܕܛܘܒܥܝ. ܫܘܐܠܐ ܕܚܡܫܐ، ܫܡܗ ܕܐܟܝ ܦܪܝ ܝܥܝܬܐ ܠܐ ܓܢܣܐܝܬ، ܐܝܟ ܕܐܡܝܪܢ ܐܟܐ ܡܘܒܝܢܢ ܓܘ ܦܬܐ ܐܚܪܬܐ، ܝܥܝܬܐ ܙܥܘܪܐ ܪܒܝ ܪܘܝ ܐܢܐ ܬܠܬܐ. ܦܘܢܝܐ ܕܝܗ. ܠܐ، ܝܠܗ ܦܘܢܝܐ ܕܐܗܐ ܣܗܡܐ. ܝܠܘܦ ܠܐܟܐ ܐܝܬܠܢ ܣܗܡܐ ܬܠܬܐ ܡܢ ܦܣܘܩܐ ܕܬܠܬܐ، ܦܘܢܝܐ ܕܝܥܝܬܐ ܠܡܚܕܘܪܐ. ܐܝܡܢ ܕܐܡܪܢ ܝܥܝܬܐ ܒܘܬ ܒܪܝ ܒܐܘܪܚܐ ܕܒܗܪܐ، ܕܐܟܝ ܦܘܢܝܐ ܕܝܗ ܠܡܚܕܘܪܐ. ܡܐ ܓܕܫ، مثلا، ܐܢܬ ܐܝܡܢ ܕܪܥܫܝܬ ܒܩܪܬܐ ܐܪܐ ܣܛܪܝ ܟܟܘܟ، ܐܪܐ ܪܓܕ ܓܘܫܡܘܟ، ܐܝܢܝ ܡܢܕܝ ܡܒܪܐ ܗܘܦܟܐ ܕܥܒܕܐ. ܝܥܢܝ رد فعل ܓܘ ܓܘܫܡܘܟ ܪܓܫܠܘܟ ܒܩܪܝܪܘܬܐ ܝܠܗ ܡܥܒܕܢܐ. ܐܪܐ ܩܒܠܝ ܝܥܝܬܐ ܠܡܥܒܕܢܘܬܐ، ܐܪܐ ܐܦ ܝܥܝܬܐ ܐܝܬ ܠܗ ܐܢܐ ܡܥܒܕܢܘܬܐ ܕܡܐܬܪܝ ܓܘ ܗܝܟܠܐ ܕܝܗ ܓܘ ܪܘܟܒܝ، ܐܡܪܚ ܐܦ ܐܘܦ ܝܥܝܬܐ ܩܒܠܝ ܠܡܥܒܕܢܘܬܐ، ܩܐ ܛܘܦܣܐ ܐܝܟ ܡܘ، ܩܒܠܝ ܠܒܗܪܐ ܘܢܬܝܦܘܬܐ ܘܐܩܡܐ ܡܫܚܠܦܐ. ܚܙܝܬܘܢ ܐܟܐ ܒܬ ܐܡܪܚ ܐܘܦ ܝܥܝܬܐ ܩܒܠܝ ܠܒܗܪܐ ܚܕ ܘܢܬܝܦܘܬܐ ܝܥܢܝ جاذبية، ܐܘܦ ܐܩܡܐ ܡܫܚܠܦܐ. ܠܐ؟ ܐܝܬܠܢ ܕܐܝ ܕܐܬܚ ܦܠܡܝܬܐ ܕܝܥܝܬܐ ܨܘܒܐ ܕܒܗܪܐ. ܚܕܟܡܐ ܝܥܝܬܐ ܩܒܠܝ ܡܥܒܕܢܘܬܐ ܕܡܚܕܘܪܐ ܒܪܘܝܬܐ ܓܘ ܨܘܒܐ ܡܬܚܒܐ. ܪܘܝܬܐ ܝܠܗ ܦܘܢܝܐ ܡܥܒܕܢܘܬܐ ܡܬܚܒܐ ܩܪܐ ܦܠܡܐ. ܦܠܡܐ ܒܥܪܒܝ ܐܡܪܚ انحناء، ܦܠܡܐ ܨܘܒܐ ܕܒܗܪܐ. ܗܘܐ ܐܝܬܠܢ ܠܐܟܐ ܗܘܐ، ܐܝܬܠܢ ܐܡܝܪܢ ܦܠܡܬܐ، ܦܠܡܝܬܐ، ܐܘ ܦܠܡܝܬܐ، ܐܟܐ ܐܡܝ ܦܐ ܝܠܗ، ܦܠܡܝܬܐ، ܐܢ ܡܪܝܡܢ̈ܐ ܐܘ ܡܣܝܡܢ̈ܐ، مهم ܝܠܗ. ܐܕܫ̈ܐ ܕܦܠܡܝܬܐ ܐܝܬܠܢ ܡܪܝܡܢ̈ܐ ܐܘ ܣܝܡܬܐ. ܪܘܝܬܐ ܕܝܥܝܬܐ ܨܘܒܐ، ܓܘ ܨܘܒܐ ܕܡܥܒܕܢܘܬܐ ܝܠܗ ܪܘܝܬܐ ܡܣܝܡܢܬܐ. ܐܝܢܐ ܪܘܝܬܐ ܕܝܥܝܬܐ ܪܚܩܐ ܡܢ ܡܥܒܕܢܐ ܝܢ ܒܗܪܐ ܐܡܪܚ ܠܗ. ܐܚܢܝ ܐܡܪܢ ܡܥܒܕܢܐ ܡܘܕܝ ܝܠܗ؟ ܐܡܐ ܒܗܪܐ ܝܠܗ، ܐܡܐ ܢܟܦܘܬܐ ܝܠܗ، ܝܢ ܐܡܐ ܥܩܡܐ ܡܫܚܠܦܐ. ܪܚܩܐ ܡܢ ܡܥܒܕܢܐ ܐܡܪܚ ܠܗ ܦܠܡܐ ܡܪܝܡܢܬܐ. ܝܕܥܝܬܘܢ ܠܐܟܐ. ܐܬܚ ܡܥܒܕܢܐ ܩܕܡܝܐ ܝܠܗ ܒܗܪܐ. ܐܬܚ ܡܥܒܕܢܐ ܩܕܡܝܐ ܒܗܪܐ. ܡܥܒܕܢܐ ܐܡܪܢ، ܝܐ ܐܡܐ ܒܗܪܐ، ܐܝܬܠܢ ܝܐ ܐܡܐ ܢܟܦܘܬܐ، ܘܐܝܬܠܢ ܥܩܡܐ ܡܫܚܠܦܐ. ܦܠܡܐ ܡܐ ܝܠܗ ܦܠܡܐ؟ ܝܠܗ ܪܘܝܬܐ ܕܟܠ ܒܪܝܐ ܚܝܐ ܐܘ ܣܗܡܐ ܡܢܗ ܒܩܒܠܬܐ ܠܡܥܒܕܢܘܬܐ ܒܪܝܐ ܐܝܟ ܒܗܪܐ. ܕܐ ܐܬܚ ܒܗܪܐ. ܡܐ ܓܕܫ ܐܢ ܡܘܬܒܠܘܟ ܝܥܝܬܐ ܒܝܬܝܬܐ؟ ܝܥܝܬܐ ܕܒܝܬܘܟ ܝܠܗ ܓܘ ܩܚܬ مثلا، ܡܬܝܬܐ ܟܕ ܩܢܐ ܥܠ ܒܗܪܐ ܡܢ ܚܕ ܓܒܐ ܒܠܚܘܕ. ܟܕ ܟܘܬܐ ܩܐ ܛܘܦܣܐ، ܒܠܟܐ ܓܢܗ ܪܫܘܬܐ ܕܝܥܝܬܐ ܨܘܒܐ ܕܒܗܪܐ. ܓܢܝܬܐ ܕܨܘܒܐ ܕܒܗܪܐ ܝܠܗ ܦܠܡܬܐ ܡܣܝܡܢܬܐ. ܐܟܐ مهم ܝܠܗ ܝܠܘܦ̈ܐ. ܚܙܘܡܘܢ ܠܐܟܐ. ܐܚܢܝ ܐܝܬܠܢ ܕܐܝܐ ܡܥܒܕܢܐ ܡܘܕܝ ܝܠܗ؟ ܒܗܪܐ. ܐܝܬܠܢ ܒܠܟܐ ܕܓܢܗ ܪܫܘܬܐ ܕܝܥܝܬܐ ܨܘܒܐ ܕܒܗܪܐ. ܓܢܝܬܐ ܕܨܘܒܐ ܕܒܗܪܐ ܝܠܗ ܦܠܡܐ ܡܣܝܡܢܬܐ. ܫܘܚܠܦܐ ܓܘ ܨܘܒܐ ܕܪܘܝܬܐ ܕܝܥܝܬܐ، ܗܘ ܕܡܒܪܐ ܠܗ ܒܗܪܐ ܩܪܐ ܦܠܡܐ ܒܗܪܝܬܐ. ܡܒܝܢ ܦܠܛܐ ܕܦܠܡܐ ܒܗܪܝܬܐ ܓܘ ܐܣܟܝܡܐ ܕܚܕ، ܟܕ ܝܥܝܬܐ ܓܢܝ ܣܒܒ ܟܘܪܬܐ ܥܠ ܚܕ ܓܒܐ ܠܐ ܪܘܝܐ ܦܪܝܚܘܬܐ ܝܬܝܪ ܡܢ ܟܘܪܬܐ ܕܓܒܐ ܐܚܪܢܐ. ܚܙܘܡܘܢ ܠܐܟܐ. ܡܐ ܓܕܫ ܥܕܢܐ ܕܩܢܝܬܐ ܕܝܥܝܬܐ ܥܠ ܒܗܪܐ ܡܢ ܚܕ ܨܘܒܐ ܒܠܚܘܕ؟ ܦܘܢܝܐ ܕܐܗܐ ܫܘܐܠܐ ܡܘ ܗܘܐ؟ ܡܐ ܓܕܫ ܥܕܢܐ ܕܩܢܝܬܐ ܕܝܥܝܬܐ ܥܠ ܒܗܪܐ ܡܢ ܚܕ ܨܘܒܐ ܒܠܚܘܕ؟ ܒܬ ܐܡܪܚ ܒܘܬ ܓܢܗ ܝܢ ܦܠܡ ܪܫܐ ܕܝܥܝܬܐ ܨܘܒܐ ܕܒܗܪܐ. ܒܘܬ ܓܢܗ ܝܢ ܦܠܡ ܦܠܡܬܐ ܕܪܫܐ ܕܝܥܝܬܐ ܨܘܒܐ ܕܒܗܪܐ. ܦܘܢܝܐ ܕܐܗܐ ܫܪܪ. ܚܘܪܢ ܐܗܐ ܐܣܟܝܡܐ ܝܠܘܦ̈ܐ، ܐܗܐ ܝܥܝܬܐ، ܝܕܥܝܬܘܢ ܐܟܐ ܝܠܗ ܡܥܒܕܢܐ ܕܝܢ ܝܠܗ ܒܗܪܐ، ܟܘܪܬܐ ܓܒܝܢܬܐ ܚܫܟܢܬܐ، ܠܐܟܐ ܡܢ ܝܥܝܬܐ ܕܪܘܝܐ ܦܪܝܚܘܬܐ ܝܬܝܪ ܡܢ ܟܘܪܬܐ ܕܓܒܐ ܐܚܪܢܐ. ܥܠ ܗܕܐ ܓܢܝܬܐ ܕܝܥܝܬܐ ܨܘܒܐ ܕܒܗܪܐ. ܚܙܝܬܘܢ؟ ܚܙܝܬܘܢ ܝܠܘܦ̈ܐ؟ ܠܐܟܐ ܡܒܝܘܢܐ ܝܠܗ ܐܗܐ ܐܣܟܝܡܐ ܐܘܪܚܐ ܕܦܠܡܬܐ ܓܒܐ ܕܒܗܪܐ، ܝܢ ܨܘܒܐ ܕܒܗܪܐ، ܨܘܒܐ ܕܒܗܪܐ. ܐܝܬܠܢ ܡܥܒܕܢܐ ܩܕܡܝܐ ܐܡܝܪܢ ܝܠܗ ܒܗܪܐ، ܕܐܝܐ ܬܪܝ، ܠܐ؟ ܐܡܝܪܢ ܠܘܟܘܢ ܡܐ ܝܠܗ ܐܘܪ̈ܚܬܐ ܕܡܥܒܕܢܘܬܐ ܓܘ ܝܥܝܬܐ. ܐܗܐ ܩܕܡܝܬܐ ܒܗܪܐ، ܐܕܝ ܬܪܝ ܢܬܝܒܘܬܐ ܐܪܥܝܬܐ. ܫܚܠܦܝ ܪܘܝܬܐ ܕܝܥܝܬܐ ܐܘܦ ܦܘܢܝܐ ܠܨܘܒܐ ܕܢܬܝܒܘܬܐ ܐܪܥܝܬܐ. ܢܬܝܒܘܬܐ ܐܪܥܝܬܐ ܕܐܟܝ ܡܘ؟ ܐܝܬܠܢ ܓܘ ܕܐܝܐ ܐܣܟܝܡܐ ܕܬܪܝ، ܡܥܒܕܢܘܬܐ ܕܦܠܛܐ ܕܢܬܝܒܘܬܐ ܐܪܥܝܬܐ ܓܘ ܐܣܟܝܡܐ ܕܬܪܝ. ܚܙܝܬܘܢ ܠܗ؟ ܚܙܝܬܘܢ ܡܘܕܝ ܥܒܕܢ ܠܐܟܐ؟ ܠܐܟܐ ܦܠܡܐ ܢܬܝܒܘܬܐ ܐܪܥܝܬܐ. ܚܙܘܡܘܢ ܐܟܐ ܕܘܙ ܗܘܐ، ܗܕܐ ܝܥܝܬܐ ܡܘܒܝܢܐ ܡܘܬܒܐ ܪܫܐ ܥܠ ܥܩܒܐ، ܒܬܪ ܗܕܟ ܐܝܡܢ ܡܘܬܒܠܢ ܡܘܕܝ ܒܪܐ ܠܗ؟ ܗܕܐ ܝܥܝܬܐ ܪܘܝܐ ܗܦܟܐ ܨܘܒܐ ܕܢܬܝܒܘܬܐ ܠܥܠܠ. ܐܝܐ ܝܠܗ ܢܬܝܒܘܬܐ. ܚܕܟܡܐ ܝܘܡܢ̈ܐ ܡܢ ܡܬܒܬܐ ܕܝܥܝܬܐ ܥܠ ܓܒܐ ܘܪܫܐ ܥܠ ܥܩܒܬܐ، ܫܚܠܦܐ ܥܩܪܐ ܘܫܩܐ ܨܘܒܐ ܪܘܝܬܐ. ܝܬܝܪ ܩܪܩܦܬܐ ܕܪܘܝܬܐ ܠܫܩܐ ܓܢܗ ܠܓܢܝܬܐ ܡܪܝܡܢܬܐ. ܐܟܐ مهم ܝܠܗ. ܘܗܝ ܪܘܝܬܐ ܠܥܠܠ ܒܪܚܩܐ ܡܢ ܐܪܥܐ ܘܩܪܩܦܬܐ ܝܠܗ ܪܘܝܢܐ ܠܥܩܪܐ ܝܠܗ ܒܗܦܟܐ ܕܐܗܐ ܓܢܗ ܓܢܝܬܐ ܣܝܘܡܬܐ. ܡܐܟ ܕܐܟ ܐܡܪܚ ܐܟܐ مهم ܝܠܗ. ܪܘܝ ܠܬܚܬ ܨܘܒܐ ܩܢܛܪܘܢܝܬܐ ܕܐܪܥܐ. ܚܙܝܬܘܢ ܡܘܕܝ ܝܠܗ ܒܪܝܐ؟ ܪܘܝܬܐ ܐܝܡܢ ܕܝܠܗ ܪܚܩܐ ܡܢ ܐܪܥܐ، ܨܘܒܐ ܕܢܬܝܒܘܬܐ. ܐܝܐ ܝܠܗ جاذبية ܡܐܟ ܐܡܪܚ ܢܬܝܒܘܬܐ ܐܪܥܝܬܐ. ܡܐ ܝܠܗ ܒܪܝܐ؟ ܒܘܬ ܐܬܚ ܕܐܝܐ ܐܝܬܠܢ ܦܘܢܝܐ ܦܣܘܩܝܐ. ܡܥܒܕܢܐ ܬܠܬܐ، ܦܘܢܝܐ ܦܣܘܩܝܐ.